ཨོཾ་ཨ་ཙི་ཏྲ་ཏྲ། བླ་མ་ཆོས་ཀྱི་སྐུ། བདེ་ཆེན་ལོངས་སྤྱོད་བླ་མ་ཆོས་ཀྱི་རྗེ། པད་སྡོང་ལས་འཁྲུངས་བླ་མ་སྤྲུལ་པའི་སྐུ། སྐུ་གསུམ་རྡོ་རྗེ་འཆང་ལ་གུས་ཕྱག་འཚལ། ཞེས་མཆོད་པ་བརྗོད་དེ་མདུན་བསུས་ཏེ། ད་ང་དང་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུས་ཏེ། དེ་ནི་མདང་ན་ཞུས་མཁན་ནང་བཞིན་དེ་ནི་ད་ང་དང་བར་ཆད་ལམ་སེལ་བསྡུས་པའི་ཕྱོགས་ལ་སྐྱོད་ན། ད་མདང་ཚིག་རྐང་དང་པོ་བོ་ད་ཞུས་ཚར་ཏེ་ནོག། ད་དེ་རིང་དེ་ནི་ཚིག་རྐང་གཉིས་པ་བོ་ཞུ་ཅེས་ཡིན། ཚིག་རྐང་གཉིས་པ་བོ་དེ་ནི་ང་དང་དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས་ཞུ་མཁན་བོ་ད་ཚིག་རྐང་གཅིག་མ་གཏོགས་མེད་པ་ནོག། ད་དེ་ཚིག་རྐང་གཅིག་པོ་ལ་ད་མདང་ཞུས་མཁན་ནང་བཞིན་དེ་ནི་ཕྱི་ནང་གསང་གསུམ་མི་ང་དང་ཐུགས་བསམ་གསལ་ཅེས་ཡོད་དེ་ནོག། སྐྱོད་པ་སང་ད་ཚིག་རྐང་གཉིས་པ་བོ་ལའང་ནི་མདང་ནང་བཞིན་ཡིན་ནོག། དཔེ་བོ་ན་ད་མདང་ང་དང་ཚིག་རྐང་དང་པོ་བོ་ལ་ཕྱི་ལྟར་ན་སངས་རྒྱས་དཀོན་མཆོག། ནང་ལྟར་ན་བླ་མ། གསང་བ་ལྟར་ན་ཆོས་སྐུ། སྐྱོད་པ་སང་ད་དེ་རིང་དེ་ནི་ཚིག་རྐང་གཉིས་པའི་ནང་དེ་ནི་ཕྱི་ལྟར་ན་དངོས་གྲུབ་ཀུན་བདག་ཞུ་མཁན་བོ། ཕྱི་ལྟར་ན་དངོས་གྲུབ་པོ་ཅི་ཐོབ་པ་མཛད་ཅེས་ཡིན་ནོག་ཞུ་ན། ད་དམ་ཆོས་དཀོན་མཆོག་ལ་བརྟེན་ཏེ་ང་དང་དངོས་གྲུབ་ཚང་མ་ཐོབ་ཐུབ་ཅེས་ཡོད་དེ་ནོག། སྐྱོད་པ་སང་ད་དེའང་དེ་ནི་གནས་སྐབས་མངོན་པར་མཐོ་བ་ལྷ་དང་མིའི་གོ་འཕང་ཐོབ་ཅེས་དང་། དེ་ནི་མཐར་ཐུག་ངེས་པར་ལེགས་པ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་ཚང་མ་ང་དང་སངས་རྒྱས་ཀུན་འདུས་གུ་རུ་ཡིད་བཞིན་ནོར་བུའི་གསུང་ཚང་མ་ལ་དེ་ནི་ང་དང་ནོར་བ་འཁྲུལ་བ་མེད་པ་རང་རང་སོ་སོའི་ཀ་ཟུག་གསུངས་ཏེ་ཡོད་མཁན་ནང་བཞིན་ང་དང་རྒྱལ་ལ་བཅོས་ཏེ་ཉམས་ལེན་མཛད་ཐུབ་ན། དེ་ནི་གནས་སྐབས་དང་མཐར་ཐུག་གི་འབྲས་བུ་ཚང་མ་མི་ཡོང་ཅེས་ཤིག་མ་ནི་མེད་པ་ཡིན་ནོག། དེའང་རྟེན་འབྲེལ་བསླུ་བ་མེད་པའི་ཚུལ་ལ་དེ་ནི་མངོན་སུམ་མ་དེ་ནི་འབྱུང་ཐུབ་ཡིན་པ་སང་ནི་ཕྱི་ལྟར་ན་ནི་དམ་ཆོས་དཀོན་མཆོག་ཞུས་ཏེ་ཀྱག། ད་ཚིག་རྐང་གཉིས་པའི་ནང་ལས། ད་ནང་ལྟར་ན་ལས། ནང་གསང་བ་སྔགས་ཀྱི་ཉམས་ལེན་ནང་བཞིན་མཛད་ན། དེ་ནས་དངོས་གྲུབ་ཀུན་གྱི་རྩ་བ་ཡི་དམ་ཞུ་ནོག་པ། སྐྱོད་པ་སང་ད་ཐུན་མོང་དང་མཆོག་གི་དངོས་གྲུབ་མ་ལུས་པ་ཚང་མ་དེ་ནི་ང་དང་མ་གུ་རུ་ཡིད་བཞིན་ནོར་བུ་བསྟེན་ཏེ་གསུང་ཐུབ་ཅེས་ཡོད་པ་སང་དངོས་གྲུབ་ཀུན་གྱི་རྩ་བ་ཡི་དམ་མང་ཁོང་རང་བཞུགས་ཏེ་ཀྱག་ནོག། ད་གསང་བ་ལྟར་ན་དེ་ནི་སྐུ་གསུམ་མི་ནང་ན་ད་དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས་ཞུ་མཁན་ནི་ཚིག་པོ་ད་ལོངས་སྐུ་སྒྲུབ་ཅེས་པོ་ཡིན་ཀྱག། དེའང་དེ་ནི་ང་དང་ལོངས་སྐུ་ཞུ་མཁན་པོ་ད་ཡེ་ཤེས་ཆོས་སྐུའི་ངང་ལས་མ་གཡོས་བཞིན་དུ་དེ་ནི་གཟུགས་ཀྱི་སྐུ་རུ་སྤྲུལ་ལ་མཛད་དེ། ད་དོན་དུ་དེ་ནི་ང་དང་འཁོར་འདས་གཉིས་ཞུས་ཏེ་ལས་ད་ཁམས་གསུམ་འཁོར་བ་དང་མི་གནས་པའི་མྱང་འདས་གཉིས་ཀྱི་ཆོས་ཙམ་ཞིག་ཡོད་ནའང་ལས་དེ་ཚང་མ་རང་བཞིན་གྱིས་མ་གྲུབ་པ་གཉིས་སུ་མེད་པའི་ཚུལ་གྱིས་དེ་ནི་ལོངས་སྐུ་ངེས་པ་ལྔ་ལྡན་ནི་ཚུལ་ལ། དེ་ཡང་གནས་ལྔ་པ་འོག་མིན་ཟངས་མདོག་དཔལ་གྱི་རི་བོ་པདྨ་འོད་ཀྱི་ཕོ་བྲང་། འོ་ད་སྐུ་ངེས་པ་དེ་ནི་གུ་རུ་ཡིད་བཞིན་ནོར་བུ་བུདྡྷ་ཐོད་ཕྲེང་རྩལ། དེ་ནི་འཁོར་ངེས་པ་གཉིས་མེད་ཡེ་ཤེས་ཀྱི་དཔའ་བོ་དང་མཁའ་འགྲོ་མའི་རང་བཞིན་དཔག་ཏུ་མེད་པའི་སྐོར་དུ་བཞུགས་ཏེ་ཡོད་མཁན། འོ་ད་དེའང་དེ་ནི་དུས་ངེས་པ་དེ་ནི་དུས་བཞི་མཉམ་པ་ཉིད་ཀྱི་དབྱིངས་ཀྱི་ཡེ་ཤེས་ཀྱི་རང་བཞིན་དུ་དེ་ནི་བཞུགས་ཏེ་ཡོད་མཁན། ཆོས་ངེས་པ་དེ་ནི་ཟབ་གསང་རྫོགས་པ་ཆེན་པོའི་དེ་ནི་ཆོས་ཀྱི་འཁོར་ལོ་རྒྱུན་མི་འཆད་པ་དེ་ནི་སྐོར་རིན་ཅིག་དང་བཞུགས་ཏེ་ཡོད་མཁན་རྗེས་དེ་ལས། ད་གསང་བ་ལྟར་ན་དེ་ནི་ལོངས་སྤྱོད་རྫོགས་པའི་སྐུ་ངེས་པ་ལྔ་དང་ལྡན་པའི་རང་བཞིན་ཅན་བཞུགས་ཏེ་ཡིན་ཀྱང་། ད་དེ་སྐྱོད་པ་སང་དེ་ནི་ད་ང་དང་ཚིག་རྐང་གཉིས་པ་ཡང་ང་དང་ཐུགས་བསམ་གསལ་ཅེས་པོ། ད་ཕྱི་ལྟར་ན་དེ་ནི་དམ་ཆོས་དཀོན་མཆོག། ནང་ལྟར་ན་ཡི་དམ། གསང་བ་ལྟར་ན་ནི་ལོངས་སྐུའི་ཚུལ་ལ། སྒྲུབ་ཅེས་སྐྱོད་པ་སང་། ད་འི་ཚིག་རྐང་གཉིས་པའི་འགྲེལ་པ་བོ་ད། ཚིག་རྐང་གཉིས་པ་ད་ང་དང་དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས་ཟེར་མཁན་ནི་འགྲེལ་པ་བོ། ད་དེ་ཙམ་ཞིག་དེ་ནི་ང་དང་མདོར་བསྡུས་བཅོས་ཏེ་ད་མང་པོ་ཞུ་ཐུབ་ཅེས་སང་མེད་ཀ་ནོག་ལ། ནི་ཞུ་ཉན་ཅེས་སང་མེད་རག། སྐྱོད་པ་སང་དག་ས་འི་ཀ་ཞུས་ཏེ་ཡོད་མཁན་བོ་ང་དང་ཐུགས་བསམ་རྒྱལ་ལ་བཅོས་ཏེ་ཡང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 ་དེ་ནི་ང་དང་ཕྱི་ནང་གསང་གསུམ་མི་དེ་ནི་ང་དང་ཚང་ཚུལ་བོ་ག་ཟུག་ཞིག་རག་དེ་སྐོར་ལ་ཐུགས་བསམ་ཞིབ་གསལ་མཛད་དེ་གསལ་ལ་མཛད་ཅེས་ཞུ་ཅེས་དང་མཉམ་པོ་དེ་རིང་ཆོས་ཐུན་བོ་དེ་ཙམ་ཞིག་དེ་ནི་བོར་ར་མཛད་ན་འགྲིག་ཅེས་མི་རག་ག་ཞུ་ཅེས་ཨིན། ཇུ་ལེ།